lo sebenarnya ini kamu lo sebenarnya lo kamu kalah lo sebenarnya zaman ini nolnya zaman ini lah sibula zaman ini bro siapa cendana ini saya belum pisah kau lah itu mau apa yang ni amat cekek zaman yang ni amat cari deh hah你做过年过嘛？你忙哪嘛的老太平，这个不然就忙那个哪那边，那头都讲他不干嘛？那人家哪嘛太平？我们几位来这里，你看，来这里好来，来这里好。बोला स्कूल चलने लगी स्कूल में अब हमारे स्कूल वाली चला स्कूल में क्या रे मौका मिले स्कूल में नहीं चलते तो मैं तू सामा चला टाइनो तो नहीं श्यामा कंगना श्यामा हुए थे अरे मोरबल स्कूल तो स्कूल चलने लगी हुई है ना कोई बात नहीं बेटा ये तो ना बड़ा मौका करे ये भी तो आमी बच्चे टे मत लो कि मौका ये भी तो बिजी आने जो मेरे मुसलमान रे आरा फिर कोई जानी है तू तो ठीक है ना कोई नहीं इंजन जा लो जा tu ya hai na tu dia bila tu mal pon ni dia后来没有不是把那一个安来装下，咋办？那做嘛的？ 谁嘛弄笑哈嘛？ 刚回到学要读个本家综合比如么呀？要读个苗老嘛被他不？ ก็ได้ก็มากตัวยังหาบ้านเป็นแล้วมากตัวยังดูไปโลมา 我妈，喂哪里走不嘞？我去个喂我们是俺外婆啊，喂不嘞？要这里不要哪里不干有这么了？看着吧来给我拿ini kan lah aku dah berhenti. baru we aku mati lah dong Ai, được không? Thật ra mai tiếp về nó thật xảy nè. Nguồn lâu chân lâu. Làm nào, phê cô lâu cả làm mẹ. Ui, kaju, mà thấy mà kaju bay đi, mà sinh ra giờ con cái phải đó, sao cream như thế, đó. ông cần cho bác bố ba ở trên lối đi về đi cái nhà tôi con tôi cháu lại cái gì trong tâm tham nhớ trong tâm nhớ rồi nuôi tham nhớ rồi tâm nhớ ông bố ở chung ngoài trên toàn sự cái và thằng số người cháu lúc cái ở trên lối đi về ông sao có sẽ cho người suy nghĩ ông sao thì mà pro ông sao có rest về cái bên này ở đây bên nhà phi họ có là phải phải vậy ở trên này cái má này là phải vậy lúc như cái cháu lúc cái rồi khai lúc như phải vậyဒီဘာကဆရာကကြားလို့ရှိရကိုမောင်မောင်ခဲ့ပါပဲသူကကြားလို့ရှိရမွတ်စလင်လူမျိုးပါဒီဘာကဆာမနာမီကကြားလို့ရှိရဒေါ်မနေသိမ့်ပါလူမျိုးကကြားလို့ရှိရလူမျိုးခဲ့ပါပဲဒီဘာကဆာမချင်းနာမည်ကြားလို့ရှိရဒေါ်မခင်လူပါလူမျိုးကကြားလို့ရှိရမွတ်စလင်လူမျိုးခဲ့ပါပဲဒီအမှုစကားရဲကဲဖေးအနေနဲ့ကြားလို့ရှိရနောက်စားဒီ proposal ဒီကိုကြားလို့ရှိရဆရာမောင်မောင်ကတာဝန်ထားပါမယ်အားလုံးကိုကျေးဇူးတင်ရှိပါတယ် အားလုံးကလည်းပြောပါကျွန်တော်စာအုပ်ဆိုတာဒီအမုန်းစကားစမ်းကြံတဲ့ campaign နဲ့ခေါင်းစဉ်နဲ့ကျွန်တော်နည်းနည်းပါးပါးနိုင်ကရာထားတယ်လို့သူတို့တိကိုဒီကရောက်လာတဲ့ပရိသတ်တွေကိုကျွန်တော်အလုံးကိုမျှဝေပေးဖို့ပြောဆောင်ပါတယ်ဒီပဒီပကဆိုဇာအရာလေးဆိုပြီးဥပမာရာတော်မှာမင်းလောင်မှုတခုမင်းတဲ့အင်ဒရီတခုပိုက်တယ်ဆိုဒါကညောင်မင်းကသူကအစ္စလာမ်ဘာသာသူကခရစ်ယာန်ဘာသာသူကတထေးသူကမတင်တဲ့အင်းရပ်ပိုင်ကိုးပြီးမရွေးပါအလုံးသူဧရိယာတော့မှာရှိနေအင်းအလုံးသူလောင်ပြီးလာဆိုပြီးပိုင်နေတယ်အခုနကျွန်တော် program တွေထဲမှာကျွန်တော်အမုန်းစကားကိုရှောက်ဖို့လို့ပြောတာ
ရောက်အမုန်းစကားကိုရောက်ဖို့အတွက်အဓိကကျွန်တော်တို့မှာ diversity ကိုလက်ခံဖို့လိုအပ်ပါတယ်မတူကွဲပြားမှုကိုကျွန်တော်တို့လက်ခံနိုင်စေရှိဖို့လိုအပ်ပါတယ်ရောက်မတူကွဲပြားတဲ့စိတ်ကိုလက်ခံနိုင်ခါမှကျွန်တော်တို့